ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଏବେ ଅତିବଡ଼ି ଜଗନ୍ନାଥ ଦାସ ହଁ, ଶ୍ରୀମଦ୍ ଶ୍ରୀମଦ୍ ଭାଗବତରେ ସୁନ୍ଦର ଭାବରେ ଆମର ଭଗ୍ନୀ କଳ୍ପା ମା ମାନଙ୍କର ଲାଗି, ଲାଗି। ମାତୃକଳ୍ପା ମା ମାନଙ୍କର ଲାଗି ନାରୀ ଶିକ୍ଷା କହିଲେ ଜଗନ୍ନାଥ ଦାସ। କେଁ ବୋଲି? ଆହା, ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, କେଭେ ନ କରିବୁ କୁକର୍ମ। ସଖା, ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ମାନେ ଗୋଟେ ନାରୀର କର୍ତ୍ତବ୍ୟ ହେଲା, ସବୁଠାରୁ ବଢ଼ିକରି ସେବା ହେଲା ସ୍ୱାମୀ ସେବା। ମୋର ମା ମାନେ କାଁ ସେବା କରବାର କଥା ଜାନିଛ? ସେବା କରବେ? ନା, ପୁରାଣ କହଲା ସ୍ୱାମୀଙ୍କ ଚରଣରେ ଭଗବାନ ଅଛନ୍, ହଁ, ହଁ। ସ୍ୱାମୀଙ୍କ ଚରଣରେ ଗୁରୁ ଅଛନ୍, ସ୍ୱାମୀଙ୍କ ଚରଣରେ ସଂସାରର ଐଶ୍ୱର୍ଯ୍ୟ ସୁଖ ଅଛି। ସ୍ୱାମୀଙ୍କ ଚରଣରେ ବେଲଗଛ ଅଛି, ସ୍ୱାମୀଙ୍କ ଚରଣରେ ଏଟିଏମ ଅଛି। ହେନ୍ତା କେନ୍ତା ହେବା ସଖା? ନିଜର ସ୍ୱାମୀ ଅନ୍ଧ ହେଇଥିଲେ ବି ବଢ଼ିଆ, ବଢ଼ିଆ। ନିଜର ସ୍ୱାମୀ ଲେଙ୍ଗଡ଼ା ହେଇଥିଲେ ବି ବଢ଼ିଆ, ହଁ, ହଁ, ହଁ। କି ନିଜର ସ୍ୱାମୀ ଭଏରା ହେଇଥିଲେ ବି ବଢ଼ିଆ ସଖା। ହେଥିର୍ ଲାଗି କଥାରେ ଅଛେ ହୋ। କାଁ ବୋଇଲି? ନାହିଁ ମାମୁଁ ଠାରୁ ଖୁଣା ମାମୁଁ ଭଲ ବୋଲି। କଣା ମାମୁଁ ଭଲ ବୋଇଲେ। ମାମୁଁ ନେଇ ନା ବଲବା ଅପେକ୍ଷା କଣା ଛୋଟା କରି ଅଛେ ବଲବା। ସ୍ୱାମୀ ଗତି ମୁକ୍ତି, ସ୍ୱାମୀ ଯେ ସମ୍ପତ୍ତି, ସ୍ୱାମୀ ଯେ ମୁକତିର ବାଟ। ବାଟ। ସେଥିର୍ ଲାଗି ଗୁଟେ ପଦ କହିଲେ, କାନ୍ତା ବିନା କାନ୍ତ ପ୍ରାଣ ସ୍ୱଭାବେ ଅଶୁଭ। ସଖା, ଯାହାର ପତି ନାହିଁ, ତାହାର ଗତି ନାହିଁ। ଗତି ନାହିଁ। ସେଥିଲାଗି ମୋର ମା ମାନେ ପ୍ରତିଦିନ ସ୍ୱାମୀ ସେବା କରବାର କଥା। କେ ସେବା କରବେ? ଆଉ ଗୁଟେ ପଦ କହିଲେ, କହନ୍ତି ଜଗନ୍ନାଥ ଦାସ ସପ୍ତମ ସ୍କନ୍ଧେ ଶ୍ରୀ ଭାଗବତ। ଭାଗବତ। ଆହା, ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଥିବ ତତ୍ପରେ। ସ୍ୱାମୀଙ୍କ ଭୋଜନ ପରେ ତୁ ଭୁଞ୍ଜିବୁ, ଭୁଞ୍ଜିବୁ। ଶୋଇବୁ ଶୟନ କାଳେ। କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଥିବ ତତ୍ପରେ। ପରେ। ମୋର ମା ମାନେ ସ୍ୱାମୀ ନାଇଁ ଖାଇବା ପୂର୍ବରୁ ନାଇଁ ଖାଇବାର କଥା ସଖା। ଖାଇବାର କଥା। ହେଲେ ଇଟା ତ କଲି ଯୁଗ। କଲି ଯୁଗ। ବଡ଼ ବଡ଼ ବିଲ୍ଡିଂ ମାନେ ଗାଡ଼ିଛନ୍, ଟିଭି ମାନେ ରଖିଛନ୍। ହଁ, ହଁ, ହଁ। ଟିଭି ଯଦି ଗୋପୀ ବୋହୂ ସିରିଏଲ ଟିକେ ଦଉଛେ। ଦଉଛେ। ସିରିଏଲ ଦେଲେ କାଁ ବୋଲୁଛନ୍? ହଁ, ହଁ। ହଁ ବୁଆ, ସେମାନେ ଯେତେବେଲକେ ଆସୁନ୍ ବୁଆ, ମୁଇଁ ଆମ୍ ଆମ୍ କରି ଦି ଗରସା ଖାଇଦେସି ବୋଲୁଛନ୍ ମୋର ମା ମାନେ। ଆମ୍ ଆମ୍ କରି ଦି ଗରସା ଖାଇଦେସି ବୋଲୁଛନ୍। ତ ନିଜର ସ୍ୱାମୀ ନାଇଁ ଖାଇବା ପୂର୍ବରୁ ମା ମାନେ ନାଇଁ ଖାଇବାର କଥା। ନାଇଁ ଖାଇବାର କଥା। ନିଜର ସ୍ୱାମୀ ନାଇଁ ଶୋଇବା ପର୍ଯ୍ୟନ୍ତରୁ ମା ମାନେ ନାଇଁ ଶୋଇବାର କଥା। ହଁ, ହଁ। ପ୍ରତିଦିନ ସ୍ୱାମୀ ସେବା କରବାର କଥା। କେ ସେବା କରବେ? କାଁ ସେବା ଜାନିଛ? ତେଲ ଆନିକରି। ତାଲୁ ନା ଦେବେ କେଁ ସଖା? ଗୋଡ଼େ ହାତ ଦେଇକରି ଲଗଡ଼ି ପେଶି ଦେବାର କଥା। ହେ ଜିନିଷ ମାନେ ଲୋକ ବେମରିଆ ମୁନୁଷ କେ କସ, ଆମର ବାରି ଚାଙ୍ଗା ଲୋକ କେ କିଏ କରବା? ଏତେ ସେବା ଯଦି ଯେଉଁ ମା ପ୍ରତିଦିନ କରିପାରବେ, ଭାଗବତର ଜଗନ୍ନାଥ ଦାସ କହିଲେ। ଆର୍ କେଁ ବୋଲେ ଇହାଦେ ବାପା ମାନେ ନି ଖାଇବା ଆଗରୁ ମା ମାନେ ନି ଖାଇବା। ଛାଡ଼ି ଦିଅ ନା ସଖା ହୋ। ତ ମା ମାନେ ପ୍ରତିଦିନ ଯଦି ସ୍ୱାମୀ ସେବା କରବ, ହଁ, ହଁ। କଲି ଯୁଗେ ଆପଣ ମାନେ ବି ଗୋଟେ ଗୋଟେ ଲକ୍ଷ୍ମୀ ହେଇପାରବେ ବୋଲିକରି ଭାଗବତରେ ଜଗନ୍ନାଥ ଦାସ କହିଲେ। ଯଦି ଏତ୍କି ସେବା ଯେ ନାରୀ ଯଦି ସ୍ୱାମୀ ସେବା କଲା ବେଲେ କଲି ଯୁଗେ ମହାଲକ୍ଷ୍ମୀ। ମହାଲକ୍ଷ୍ମୀ ସଖା। ମୋର୍ କଥା ଗୋଟେ ପଚରାସି। ହଁ, ହଁ। ମୁଇଁ ଡନ୍ ନାଚି କରି ଘରକେ ଯେତେବେଲେ ଯାଏସି, ଯାଏସ। ମୋର୍ ମା ମୋକେ ବାସି ନୁନିଆ ମାଛ୍ ଆର୍ ଭେଜା ଚଟନି ରଖି ଦେଇଥିସନ୍। ହଁ, ହଁ। 12 ବଜେ ତକ୍ ୱେଟିଂ ଥିସି ଯେ ବାସି ରହେସି। 12 ବଜେ ତ? 12 ବଜେ ତକ୍ ପହୁଞ୍ଚାଲେ ବି ଖେସି ମୁଇଁ। ଆରୁ ଯାଇକରି ମୋର୍ କ୍ୱାର୍ଟର ତେ ମୁଇଁ ଶୋଏସି। ଶୋଇ ଦେସ। ମୋର୍ କନିଆ ତ ଗୋ ବୁଆ ତେଲ୍ ଧରି କରି ଲଗା ପିସା ତ ଦୂରର କଥା ଗୋ ବୁଆ, କେନ୍ ଲଗେ ବି ନି ଦେଖେ ଯେ ମୋର୍ କନିଆ ଲକ୍ଷ୍ମୀ ନି ହେଲେ ବି ଚାଣ୍ଡାଲୁଣି ହେବା କି ନି? ଚାଣ୍ଡାଲୁଣି ହେଲେ କାଁ କରବ? ଲକ୍ଷ୍ମୀ ସେବା ସୁବି ନି କରବା କେଁ ହୋ? ତ ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ଗୁରୁ ନ କଲେ ଅର୍ଜୁନ କାହିଁ ପାଇବ ସଦ ଜ୍ଞାନ। ଗୁରୁ ମୂଲେ ପାଠ ସଖା। କଉଡ଼ି ମୂଲେ ହାଟ। ବିନ୍ ପଇସା ଯଦି ବଜାର ଯିବ, ପରଲା ପରଲା ମାର ଖାଇବ। ସତ୍ କଥା। ହଁ, ହଁ। ତାହେଲେ ଗୁରୁ ପରେ ବନ୍ଦନା ଟିକେ ଲାଗିଥିବା। ଲାଗିଥିବା। ଆହା, ଗୁରୁ ବ୍ରହ୍ମା ବିଷ୍ଣୁ ହେ ମହେଶ୍ୱର, ଗୁରୁ ପରିଚୟ ଶୁଣ ମୋହର। ଓହୋ, ଗୁରୁ ପରିଚୟ କହ ତୁମର, ବୋଲ ବେଟା। ହରି ମହାନନ୍ଦ ଗୁରୁ ମୋହର। ହରି ମହାନନ୍ଦ ଗୁରୁ ତୁମର। ବଡ଼ ସାଇ ମରା ତାଙ୍କର ଘର। ବଡ଼ ସାଇ ମରା ତାଙ୍କର ଘର। ରସାନନ୍ଦ ବୋଲି ଗୁରୁ ମୋହର। ରସାନନ୍ଦ। ଅଟେ ତାଙ୍କର ଘର। ଖାଲି ପଡ଼ା ଅଟେ ତାଙ୍କର ଘର। ତୃତୀୟରେ ଅଟେ ବିବିସର ଡଙ୍ଗର ପଡ଼ାରେ ଘର। ଆଜ୍ଞା, ପୋଷ୍ଟ ତାଙ୍କର ହଳଦୀ, ଥାନା ମୁରିବାହାଲ। ଇ ଜିଲ୍ଲା ଅଟେ ବଲାଙ୍ଗୀର ଗୁରୁଙ୍କର। ଗୁରୁ ପାଦେ ନମସ୍କାର। ସଖା, ଇଟା ଗଲା ମୋର ଗୁରୁ ପରିଚୟ ଗଲା ସଖା। ଇହାଦେ ଆସିଗଲା ନିଜରଟା। ଆହା, ଗୁରୁ ପରିଚୟ ଦେଲି ବୁଝାଇ, ନିଜ ପରିଚୟ ଦେଉଛି କହି। ନିଜ ପରିଚୟ ଦେଉଛି କହି। ଉତ୍କଣ୍ଠ ବୋଲିଣ ନାମ ମୋହର। ଉତ୍କଣ୍ଠ ବୋଲିଣ ନାମ ତୁମର। ଉତ୍କଣ୍ଠ ବୋଲିଣ ନାମ ମୋହର, ବଡ଼ସାହି ମରା ଘର। ଆଉ ମୋର ପୋଷ୍ଟ ବଡ଼ସାହି ମରା, ମୋର ଥାନା ମୁରିବାହାଲ। ଜିଲ୍ଲା ଅଟେ ବଲାଙ୍ଗୀର ସୁଜ୍ଞାନର। ଜିଲ୍ଲା ଅଟେ ବଲାଙ୍ଗୀର। ଆରେ ତ ସଖା, ଗୁରୁ ପରିଚୟ ନାମ ପରିଚୟ ସରିଗଲା ସଖା। ସରିଗଲା। ଏବେ ଟିକେ ଆଗକେ ଯିମା। ହଁ। କିପରି ଭାବରେ? କେନ୍ତା ବତରେ? ତ ସେହି ସମୟରେ କାଣା ହେଇଛେ? କାଣା ହେଇଛେ? ଆହା, ପ୍ରଭାସ ଯଜ୍ଞରେ ଦେବକୀ ବୋଲୁଛେ, ମୋର ପୁଅ କଲା କାହ୍ନୁ। ଯଶୋଦା ବୋଲୁଛେ, ମୋର ପୁଅ କେରେ, କିଏ ନେବା ମୋର ଠାନୁ। ତ ଏହିପରି ଯେନ୍ତା ଆମର୍ RS YouTuber ଆଜ୍ଞା, ଯେନ୍ତା ଆମର୍ ରାଜେଶ ଆଜ୍ଞାଙ୍କର ଗାଁରେ ଯେନ୍ତା ବସିଛନ୍ ସଖା, ମାତୃତୁଲ୍ୟ ପିତୃତୁଲ୍ୟ। ଆମର ବେଞ୍ଜାରେ ଦଣ୍ଡ ନୃତ୍ୟ ଲାଗି ରାଇଟ ହ୍ୟାଣ୍ଡ ସାହୁ ଆଜ୍ଞା। ତ ସଖା ହୋ, RS Odia. ଯେନ୍ତା ମା ମାନେ, ବାପା ମାନେ, ହଁ, ସମସ୍ତେ ବସିଛନ୍। ବସିଛନ୍। ଏହିପରି ଭାବରେ ଦ୍ୱାପର ଯୁଗରେ ମଥୁରାବାସୀ, ଗୋପପୁରବାସୀ ସମ୍ମିଳିତ ହେଲେ, ମାନେ ଏକାଠି ହେଲେ। ହେଲେ। ଆଉ ଗୋଟେ ପ୍ରଭାସ ଯଜ୍ଞ ଆରମ୍ଭ କଲେ। କିଏ ବନ୍ଦ କଲା ରେ ବୁଆ? ନାଇଁ, ନାଇଁ, ଥଣ୍ଡା ଲାଗୁଛେ, ବନ୍ଦ କରିଦି ତ। ସଖା, ତ ଦ୍ୱାପର ଯୁଗରେ ମଥୁରା ଆଉ ଗୋପପୁରବାସୀ ଏହିପରି ବସିଥିଲେ। ହଁ। ଆଉ ସେ ଜାଗାରେ ହେଇଥିଲା ପ୍ରଭାସ ଯଜ୍ଞ। ପ୍ରଭାସ ଯଜ୍ଞ। ପ୍ରଭାସ ଯଜ୍ଞରେ ଦେବକୀ ଆଉ ଯଶୋଦା ଅଛନ୍। ଅଛନ୍। ଆଉ ଦେବକୀ ପ୍ରଥମରେ କାଁ ବୋଲୁଛନ୍? କାଁ ବୋଲୁଛନ୍? ମୋର୍ ପୁଅ କଲା କାହ୍ନୁ ବୋଲୁଛନ୍। ହଁ। ତ ଯଶୋଦା ମା କାଁ ବୋଇଲେ? କାଁ ବୋଇଲେ? ମୋର୍ ପୁଅକେ କିଏ ନେବା ମୋର୍ ଠାନୁ, ମୁଇଁ ପାଏନ୍ ପିଇ ପିଇ ଲାଗି ଦେମି ନା ବୋଲୁଛନ୍। ହଁ। ତ ଦୁହି ମାତାଙ୍କର ଯେତେବେଲେ କଲି ବିବାଦ ସମର ବଢ଼ି ଯାଇଛେ। ବଢ଼ି ଯାଇଛେ। ଇ ସମିଆକେ କାଣା ହେଇଛେ ସଖା? କାଣା ହେଇଛେ ହୋ? ଆହା, ଇ ସମିଆକେ ନାରଦ ଆଏଲେ, ଇ ସମିଆକେ ନାରଦ ଆଏଲେ, ଇ ସମିଆକେ ନାରଦ ଆଏଲେ। ସେ ତ ବଡ଼େ ଛଲିଆରେ ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ, ମୁଇଁ ତ ମଜୁର ଚୁଲିଆରେ ନବରଙ୍ଗିଆ ନଟବର। ସଖା ହୋ। ତ ଇ ସମିଆକେ ନାରଦ ମହର୍ଷି ଆଏଲେ, ନାରାୟଣ ନାରାୟଣ କହି କହି ଆସଲେ। ହଁ। ଆଉ ଦେଖିଦେଲେ ଯେ ଦେବକୀ ମା ଆଉ ଯଶୋଦା ମା ଗାଲି ଗୁଲି କରୁଛନ୍। କରୁଛନ୍। ତ ନାରଦ ମହର୍ଷି ଗୁଟେ କେନ୍ତା ଲୋକ୍ ସଖା? ନାରଦ ମହର୍ଷି ଗୁଟେ କେନ୍ତା ଲୋକ୍, ଗୁରା ଫୁରା ଲୋକ୍, ଟିକେ ଉଚା ଫୁଚା ଥିବା, ବଡି ବିଲ୍ଡର ବାଇ ଲୋକ୍ କେ ଲୋକ୍ ନାରଦ ରୋଲ ଦିଆଯାଏସି। ନାଇଁ ସଖା। ଆର୍ ମୋର୍ ବାରି ସରକାର କେ ଦେବେ କେ ନାରଦ ରୋଲ? ନାରଦ ଏନ୍ତା ଖଳୁଆ ପୁରୁଷ ସଂସାରରେ କେହି ନାହିଁ। ଏ ଦେ ବବା ମାଗେ, ଓଏ ବବା, କଲିଆ ନାରଦ ଦେଖିଛ? ନାରଦ ମାନେ ଗୋରା ଥିସତ୍ ହୋ। ଖଲୁଆ କଲିଆ ନି ବୋଲବା ସଖା। କେନ୍ତା ସେ? ନାରଦ ମହର୍ଷି ଖଲୁଆ ପୁରୁଷ, ମାନେ ଦେବତା ମାନଙ୍କର କଥା ଦାନବ ମାନକେ କହିଦେସନ୍। କହିଦେସନ୍। ଦାନବ ମାନଙ୍କର କଥା ଦେବତା ମାନକେ କହିଦେଇକରି ଗାଲି ମାଲ ଲଗେଇ ଦେସ, କଲି ମନା ହେଲେ ନାରଦ ମହର୍ଷି। କଲିଦାର ବୋଲବ। ତ ନାରଦ ମହର୍ଷି ବିଚାର କଲେ, କାଁ ବୋଲି? ମୁଇଁ ତ ସମସ୍ତଙ୍କୁ କଲି ଲଗାସି। ହେ, ହେ। କଳାର ସମ୍ମାନ ରଖି ଆମର ପିତୃତୁଲ୍ୟ ବାପା ଜଣେ। ଜଣେ। 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। କରିଛନ୍। ବୋଲ ଲକ୍ଷ୍ମୀ ନାରାୟଣ ତାଙ୍କ ଘରେ ଅନ୍ନ ବସ୍ତ୍ରରେ ପରିପୂର୍ଣ୍ଣ କରନ୍ତୁ, ବୋଲନ୍ତୁ ଏକବାର। ହରି ହରି ବୋଲ। ହେ ଜଟା ଜଟ ମଣ୍ଡିତ ଚନ୍ଦ୍ର ଚୂଡ଼ ବଦନಂ ଶମ୍ଭୁର୍ସ ପଶୁପତି ଶାଣ ଚନ୍ଦ୍ରଶେଖର। ଭୂତେଶ ଗିରି ପିନାକୀ ତ୍ରିଶୂଳಂ ଧୌତ ଗଣ୍ଡಂ ସିଦ୍ଧି ଗଣಂ ବାମଦେବ ବିରୂପାକ୍ଷ ତ୍ରିଲୋଚନಂ ଗଙ୍ଗାଧରୀ ଶମ୍ଭୁରାରି ହର ଦେବଙ୍କର ଦେବ ମହାଦେବ। ଦେବ। ବୋଲ ଶିବ ପାର୍ବତୀ ଛତ୍ର ଛାୟାରେ ଢାକିଥାନ୍ତୁ, ବୋଲନ୍ତୁ ଏକବାର। ହରି ହରି ବୋଲ। ତ ନାରଦ ମହର୍ଷି କଲିମନା। କଲିମୁନା। ତ ନିଜେ ନାରଦ ମହର୍ଷି ବିଚାର କଲେ। କ୍ୟାଁ ବୋଲି ହୋ? ମୁଇଁ ତ ଦେବ ଆଉ ଦାନବ ମାନଙ୍କୁ ପ୍ରତିଦିନ ମାନେ ସଦା ସର୍ବଦା ଯୁଦ୍ଧ ଲଗାସି। ହଏ, ହଏ, ହଏ। କଲି ଲଗାସି। ଲଗାସି। ତ ଆଜି ଯଶୋଦା ଆଉ ଦେବକୀ ମାଙ୍କର। ମାଙ୍କର। ଟିକେ କଲିକେ ଟିକେ ସମାଧାନ କରି ଦେଖସି। ହେବା କି ନି ଯେ ମୋର୍ ଦ୍ୱାରା? ସବୁଦିନ ତ ମୁଇଁ କଲିମୁନା କଲି ଲଗଉଛେଁ, ଆଜେ ବନ୍ଦ କରି ଦେଖସି ବୋଲୁଛନ୍। ନାରଦ ମହର୍ଷି କହଲେ, ହଁ, ହଁ। ଆଗୋ ମା ଦେବକୀ, ଦେବକୀ। ଆଗୋ ମା ଯଶୋଦା, ହେ, ହେ। ତମେ ଦୁଇ ଜଣ ଗାଲି କଲି ନାଇଁ କର ମା, କୃଷ୍ଣ କାହାର ପୁଅ ମୁଇଁ ସମାଧାନ କରମି ବୋଇଲେ। କରମି ବୋଲୁଛ। ଆଉ ନାରଦ ମହର୍ଷି କାଁ ବୋଇଲେ ସଖା? କାଁ ବୋଇଲେ ହୋ? ଆହା ନାରଦ ବୋଇଲେ ମୋର କଥା ମାନି ଦୁରିଆ ଦୁରିଆ ରୁହ। ଦୁରିଆନୁ ଯିଏ କ୍ଷୀର ଖୁଆବା ସେ ତାର ହେବା ସେ ପୁଅ। ସଖା ହୋ, ଇଆଡ଼େ 12 ହାତ ନାପି ଦେଲେ। ହଁ, ହଁ, ହଁ। ଦେବକୀ ମାକେ ଠିଆ କରିଦେଲେ। ଠିଆ କରିଦେଲେ। ଇଆଡ଼େ 12 ହାତ ନାପି ଦେଇକରି ଯଶୋଦା ମାକେ ଠିଆ କରିଦେଲେ ନାରଦ ମହର୍ଷି। ହଁ, ହଁ, ହଁ। ଆଉ ମଝିରେ କୃଷ୍ଣ ଏବଂ ନାରଦ ମହର୍ଷି ଅଛନ୍। ଅଛନ୍। ଆଉ ନାରଦ ମହର୍ଷି କାଁ ବୋଇଲେ? କାଁ ବୋଇଲେ? ଯିଏ ଯଦି 12 ହାତ ଦୂରୁ ଯଦି ନିଜର ସ୍ତନର କ୍ଷୀର କୃଷ୍ଣଙ୍କୁ ଖୁଏଇ ପାରବ, ପାରବ। ପ୍ରକୃତରେ ସେ କୃଷ୍ଣଙ୍କର ମା ହେବ ବୋଇଲେ। ହଁ, ହଁ, ହଁ। ତ ଇ କଥାକେ ଶୁଣିକରି ଦେବକୀ ମା ରାଗିଗଲେ ସଖା। କେନ୍ତା? ହେ ମହର୍ଷି, ମହର୍ଷି। ତୁମେ କାଣା ଜାଣିଛ? ହଁ, ହଁ, ହଁ। କୃଷ୍ଣଙ୍କୁ କଂସ ରାଜା ବନ୍ଦୀ ଘରରେ ମୁଇଁ ଜନ୍ମ କରିଛେ। କରିଛେ, 10 ମାସ 10 ଦିନ ପେଇ କରି ଜନ୍ମ ଇ ଯଶୋଦା ଯଦି ମୋର ପୁଅ ବୋଇଲେ ମୁଇଁ କୃଷ୍ଣକେ ଦେଇଦେମି? ହେ, ହେ। ମତେ 12 ହାତ ଦୂରେ ରଖୁଛ। ରଖୁଛ। ମୁଇଁ 1200 କିଲୋମିଟର ଦୂରେ ରହିଲେ ମଧ୍ୟ ମୁଇଁ ଜନ୍ମ କରିଛେ। ହେ, ହେ। ମାନେ ମୋର କ୍ଷୀରଟା ଯିବା ବୋଇଲେ। ଯିବା ବୋଇଲେ। ତ ଯେତେବେଲେ ମା 12 ହାତରୁ 1200 କିଲୋମିଟର ତକ କହିଦେଲେ, ହଁ, ହଁ, ହଁ। ମାଙ୍କ ଶରୀରରେ ଗର୍ବ ହେଇଗଲା। ଗର୍ବ ହେଇଗଲା। ତ ଗର୍ବ ଗଞ୍ଜନ ନର ହରି ଗର୍ବ ନ ସହନ୍ତି କାହାରି। କାହାରି। ଯେକୌଣସି ପ୍ରାଣୀ ହଉ, ମଣିଷ ଜନ୍ମ ହଉ, ଯେକୌଣସି ଜୀବ ହଉ ସଖା, ହଁ, ହଁ। ହିଂସା, ଅହଙ୍କାର, କପଟ, ଗର୍ବ ଜିନିଷଟା ଯାହାର ଶରୀରରେ ରହେସି, ରହେସି। ଭଗବାନ ଯେକୌଣସି ରୂପରେ ତାର ଗର୍ବ ଚୁନା କରିଦେସନ୍। କରିଦେସନ୍। ତ ଦେବକୀ ମାଙ୍କର ଗର୍ବ ଚୁନା କରବା ଲାଗି ଭଗବାନ ଲୀଳା କରିଦେଲେ। ହଁ, ହଁ, ହଁ। ତାପରେ କେନ୍ତା ହେଇଛେ? କାଣା ହେଇଛେ? ଦେବକୀ କହୁଛନ୍, ଦେଖ ମୋର କ୍ଷୀର ଖୁଆଇ ଦଉଛେ ବୋଇଲେ। ହଁ, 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 ହଁ। ଆହା ଦେବକୀ ଖୁଆଲା କ୍ଷୀର ନେଇଗଲା ମୋର ପୁଅ ବୋଲି କେତେ କହୁଥିଲା, ମୋର ପୁଅ ବୋଲି କେତେ କହୁଥିଲା। ଦେବକୀ ଯେତେବେଲେ ତାଙ୍କର ଥନକେ ଦବେଇ ଦେଇଛନ୍, ହଁ, ହଁ। କ୍ଷୀର ତ ଯିବାଟା ଦୂରର କଥା ସଖା। ହୋଏ, ହୋଏ। ଗୁଟି ବୁନ୍ଦା ବି ନାଇଁ ବାହାରି। ଲସି ବି। ଏ ତାକେ ହେଲା ଅଡୁଆ, ତାକେ ହେଲା ଅଡୁଆ ରେ ନବରଙ୍ଗି ନଟବର। ମୁଇଁ ତ ଘନ କାଲିଆ, ମୁଇଁ ତ ମଧୁର ଚୁଲିଆ ରେ ନବରଙ୍ଗି। ଅଭିନୟ। ମୁଇଁ ଯେ ତମେ ମାନେ ଯେ ଦେବକୀ ଜନ୍ମ କଲା, ତାର କ୍ଷୀର ତ ନେଇଗଲା ପ୍ରଭୁ। ପ୍ରଭୁ। ମୁଇଁ ତ କେବଳ ପାଲିଛେଁ କୃଷ୍ଣଙ୍କୁ, ଏଡ଼େଟିଏରୁ ଏଡ଼େଟିଏ କରିଛେଁ। ହଏ, ହଏ। ମୋର୍ କ୍ଷୀର ହେଲେ ଯିବା କେଁ, ମତେ ବି ଇ ଗୋପପୁରର ଲୋକ ହସବେ ନ ବୋଲିକରି। ହସବେ ନ ବୋଲି। ଯଶୋଦା ମାତା ଗୁଲଗୁଲା ସୁଲସୁଲା ହେଇକରି କାନ୍ଦୁଛନ୍। ହଁ, ହଁ, ହଁ। ତ ମାଙ୍କର ଆଶୁଧାରା ବହି ଯାଉଛେ। ବହି ଯାଉଛେ। କୃଷ୍ଣ ସହି ନି ପାରିଲେ ସଖା। ହଁ, ହଁ, ହଁ। ଯେହେତୁ ଯଶୋଦା ମାତାଙ୍କର ଅଙ୍ଗରେ ହଏ, ହଏ। କୌଣସି ଗର୍ବ ନାହିଁ। ନାହିଁ। ତ ଯାଇକରି କୃଷ୍ଣ ଅନ୍ତର ମନକେ ଯାଇକରି କାଁ ବୋଲୁଛନ୍? କାଁ ବୋଲୁଛନ୍? ମା ଯଶୋଦା, ତୁଇ ନେଇ କାନ୍ଦ ଗୋ ମା। ତୋର ମା ନେଇ ସେ ହୋ, ମୁଇଁ ତ ଢୋଲିଆ ପୁରୁଷ ହେ। ଭାବି ନିଅ ସଖା। ଯଦି ମୁଇଁ ତୋର ମା ହେଲେ ମୋର୍ ନାକର ସୁଗନ୍ଧ ଟିକେ ଫୁସ୍ ତ ଧର। ସିଗେନ୍ କେତେ ଜି ଦୁଖା ଆସୁଛେ ଦେଖସି ମୁଇଁ। ତ ଯଶୋଦା ପାଖକେ ଗଲେ କୃଷ୍ଣର କାଁ ବୋଲୁଛନ୍? କାଁ ବୋଲୁଛନ୍? ତୁଇ ନାଇଁ କାନ୍ଦ ଗୋ ମା। ମା। ମୁଇଁ ତୋର ପୁଏ ଗୋ ମା। ହଁ, ହଁ। ମତେ କ୍ଷୁଧା ମାନେ ଭୋକ ଲାଗୁଛେ। ଲାଗୁଛେ। ମତେ ଖାଇବା ଲାଗି କ୍ଷୀର ଟିକେ ଦେ ବୋଇଲେ। ହଁ, ହଁ, ହଁ। ତ ଯଶୋଦା କାଁ ବୋଇଲେ ସଖା? କାଁ ବୋଇଲେ ହୋ? ତାଙ୍କର ଆଶୁକେ ପୁଛି ଦେଇକରି, ହେ, ହେ। ସତେ କରି ମୋର ଧନ, ଧନ। ସତେ କରି ମୋର ସୁନା, ହେ, ହେ, ସତେ କରି ମୋର ଧନ, ହେ, ହେ। ସତେ କରି ମୋର ହାତୀ ବୋଲିକରି କାଣା କଲେ? କାଣା କଲେ? ପୁଅ ପୁଅ ବୋଲି ଥନ ଚିପି ଦେଲା, କ୍ଷୀରି ଯାଇ ଟୁଣେ ଉଛଲି ଗଲା ରେ, କ୍ଷୀରି ଯାଇ ଟୁଣେ ଉଛଲି ଗଲା। ସେ ମାକେ ବିପିନ ମାରେ ମୁଡ଼ିଆ, ବିପିନ ମାରେ ମୁଡ଼ିଆ ରେ ନବରଙ୍ଗିଆ ନଟବର। ମୁଇଁ ତ ଘନ ଗାଲିଆ, ମୁଇଁ ତ ମଜୁର ଚୁଲିଆ ରେ ନବରଙ୍ଗିଆ ନଟବର। ଆମର ରାଜେଶ ବାବୁ ଟିକେ ଲାଜୁଛନ୍ କେ ବୋଲୁଛେ। ନିଜର ଘର କି ନି? କଳାର ସମ୍ମାନ ରଖି ହଁ, ହଁ, ହଁ। 100 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ ଆମର କର୍ତ୍ତା ମହୋଦୟ। ମହୋଦୟ। ତ ସଖା, ଆସିଗଲା ଏବେ ଶ୍ଲୋକର ଭାବ। ଶ୍ଲୋକର ଭାବ। ଶ୍ଲୋକ ମାଧ୍ୟମରେ ଟିକେ ଆଶୀର୍ବାଦ ଦେମା। ହେ, ହେ। ଆହା, ଭୁଜା ଚୂଡ଼ା ପ୍ରସାଦନମ ଲଙ୍କା ମରିଚ ମର୍ଦ୍ଦନମ। ବିଂଶର୍ଦ୍ଧିକର୍ଦ୍ଦଲିଶ୍ଚୈବ କ୍ରମନ୍ତୁ ତେ ମଙ୍ଗଳ। ଶ୍ଲୋକ କହିଲେ ହବ ନାଇଁ ସଖା। ହଁ, ହଁ, ହଁ। ତାହାକେ ବୁଝାଲେ ଯେ ହେସି। ହେସି। ସମସ୍ତେ ଭାତ ଖାଇଲେ ନି ହୁଏ। ମୋର୍ ବାରି ଜିରାଲେ ଯାଇକରି ହେସି। ଆଉ ଆମର ପୁରୁଷ ପିଲାମାନେ ମେଛା ଦାଢ଼ି ଧରିଥିଲେ ନି ହୁଏ। ମୋର୍ ବାରି ଟିକେ ସଜାବାକେ ବି ପଡସି ହୋ। ସତ୍ କଥା ସଖା। ତ ଶ୍ଲୋକର ଭାବ ଅର୍ଥ କାଣା ଅଛେ? କାଣା ଅଛେ? ଭୁଜା ଚୂଡ଼ା ପ୍ରସାଦନମ ଲଙ୍କା ମାରିଚ ମର୍ଦ୍ଦନମ। ମର୍ଦ୍ଦନମ। ଭୂର ଅର୍ଥ ହେଲା ଭୂମି। ଭୂମି। ଯାର ଅର୍ଥ ହେଲା ଝିଅ। ଝିଅ। ଭୂର ଅର୍ଥ ହେଲା ଭୂମି, ଯାର ଅର୍ଥ ହେଲା ଝିଅ। ଝିଅ। ଭୂମିରୁ ଜନ୍ମ ହେଇଥିଲେ କିଏ ସଖା? କିଏ ହୋ? ମା ସୀତା ଦେବୀ। ସୀତା ଦେବୀ। ସୀତା ଦେବୀଙ୍କର ଚୂଡ଼ାମଣି ହେଲେ କିଏ? କିଏ? ପ୍ରଭୁ ରାମଚନ୍ଦ୍ର। ହଁ, ହଁ, ହଁ। ବିଂଶାର୍ଦ୍ଧିକର୍ଦ୍ଦଲିଶ୍ଚୈବ। ହଁ, ହେ। ବିଂଶର ଅର୍ଥ ହେଲା 20। 20। 20ର ଅଧା କେତେ ସଖା? 20ର ଅଧା 18। 20ର ଅଧା ପରେ 18। କେତେ ସେ? 20ର ଅଧା ହେଲା 10। ହଁ, ହଁ। 10 ଶିର ଥିଲା ଲଙ୍କାଗଡ଼ର ରାବଣେଶ୍ୱରଙ୍କର। ହେ। ତ ରାବଣେଶ୍ୱରଙ୍କୁ ଦଳନ କରିଥିଲେ ସେହି ପ୍ରଭୁ ରାମଚନ୍ଦ୍ର। ରାମଚନ୍ଦ୍ର। ତଥା ତାଙ୍କର ଉପରେ ସୀତାରାମଙ୍କର ଆଶୀର୍ବାଦ ଥାଉ, ବୋଲନ୍ତ ଏକବାର। ହରି ହରି ବୋଲ। ମା ଋଣଘଣ୍ଟା, ଦକ୍ଷିଣକାଳୀ, ଛତ୍ରବାହୁତି, ଭୁଲକୁ ଗୁରୁ, ଦଣ୍ଡ ଦେବ ଦେବୀ ହଁ, ହଁ। ଛତ୍ର ଢାଙ୍କି ରଖିଥାନ୍ତୁ, ବୋଲନ୍ତ ଏକବାର। ହରି ହରି ବୋଲ। ବୋଲ, ଏହି ଗ୍ରାମବାସୀଙ୍କର ମଙ୍ଗଳ ହଉ, ବୋଲନ୍ତ ଏକବାର। ଏଟା ବି ହରି ବୋଲ। ତ ସଖା ହୋ, ଏହିପରି ଭାବରେ କୃଷ୍ଣ ଲୀଳା କରିଥିଲେ। କରିଥିଲେ।